ܚܙܝܢ̈ܐ ܡܘܚܒ̈ܐ، ܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܬܪܘܫܒܐ، 24 ܒܬܫܪܝܢ ܩܕܡܝܐ، ܫܢܬܐ 2016، ܝܘܚ ܓܘ ܡܬܐ ܕܝܢܐ ܓܘ ܓܪܒܝܐ ܕܐܬܪܐ ܕܥܝܪܩ، ܝܢ ܥܠ ܐܪܥܐ ܕܐܬܘܪ. ܗܕܝܐ ܟܠܝܐ ܝܘܚ ܩܡ ܡܕܪܫܬܐ ܬܪܝܢܝܬܐ ܕܫܡܝܪܡ، ܘܗܕܝܐ ܒܬ ܕܒܪܚ ܘܡܨܘܬܚ ܡܢ ܚܕܟܡܐ ܕܥܒܕܚ ܚܕ ܬܦܩܬܐ ܡܢ ܚܕܟܡܐ ܡܢ ܡܠܦܢ̈ܐ، ܘܡܢ ܐܢ ܗܘܝܐ ܚܕܐ ܐܦܬܐ ܐܦ ܡܢ ܡܕܒܪܢܐ ܝܢ ܡܕܒܪܢܬܐ ܕܐܝܐ ܡܕܪܫܬܐ. ܦܘܫܘܢ ܥܡܢ. ܚܒܝܒܝ، ܗܕܝܐ ܝܬܝܒܐ ܝܘܚ ܓܘ ܡܟܬܒܐ ܕܡܕܒܪܢܬܐ ܕܐܝܐ ܡܕܪܫܬܐ، ܡܝܩܪܬܐ ܥܠܝܐ ܒܣܡ ܦܪܢܣܝ. ܗܕܝܐ ܒܬ ܗܘܐ ܠܢ ܚܕܟܡܐ ܫܘܐܠ̈ܐ ܝܢ ܒܘܩܪ̈ܐ ܥܡ ܡܕܒܪܢܬܐ ܝܩܝܪܬܐ ܒܘܬ ܕܐܗܐ ܡܕܪܫܬܐ. ܡܢܕܝ ܩܕܡܝܐ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܘܐܗܐ ܐܝܩܪܐ ܝܠܗ ܩܬܢ ܩܕ ܐܬܝܘܚ ܠܐܟܐ ܘܬܦܩܐ ܒܝܘܟܘܢ، ܘܗܪ ܒܗܝ ܥܕܢܐ ܒܛܥܢܘܟ ܪܒܐ ܡܢܬܐ ܕܝܗܒܠ ܠܘܟܘܢ ܐܗܐ ܦܣܣܐ ܩܕ ܐܬܚ. ܒܘܩܪܝ ܩܕܡܝܐ ܝܠܗ ܡܢ ܐܝܡܢ ܫܘܬܐܣܠܗ ܐܝܐ ܡܕܪܫܬܐ؟ ܒܫܝܢܐ ܐܬܘܬܘܢ، ܝܥܢܝ ܐܝܩܪܐ ܩܐܠܢ ܝܠܗ ܕܗܘܝܬܘܢ ܠܐܟܐ ܓܘ ܡܕܪܫܬܐ، ܬܦܩܘܬܘܢ ܐܒܢ ܒܕܝܠܘܦ̈ܐ ܕܝܕܢ. ܒܫܝܢܐ ܐܬܘܬܘܢ. ܡܕܪܫܬܐ ܬܪܝܢܝܬܐ ܕܫܡܝܪܡ ܝܠܗ ܫܘܬܐܣܬܐ ܫܢܬܐ ܕ1998. 98. ܬܪܝܢܝܬܐ ܕܫܡܝܪܡ. ܬܪܝܢܝܬܐ ܕܫܡܝܪܡ ܝܠܗ ܡܢ 98. ܘܟܡܐ ܝܠܗ ܡܢܝܢܐ ܕܝܠܘܦ̈ܐ ܓܘ ܕܐܗܐ ܡܕܪܫܬܐ؟ ܐܝܬܢ 37 ܝܠܘܦ̈ܐ. 37 ܝܠܘܦ̈ܐ ܓܘ ܕܐܢܝ ܬܠܬ ܫܢ̈ܐ، ܝܢ ܕܐܢܝ ܬܠܬ ܣܕܪ̈ܐ ܕܩܪܝܢܐ؟ ܬܫܥܐ ܣܕܪ̈ܐ ܐܝܬܢ، ܬܫܥܐ. ܐܝܬܢ ܫܒܥܐ ܘܬܡܢܝܐ ܘܬܫܥܐ، ܘܐܝܬܢ 10 ܝܘܠܦܢܝܐ ܘܣܦܪܝܐ، ܘܐܝܬܢ 11 ܝܘܠܦܢܝܐ ܘܣܦܪܝܐ، ܘܐܝܬܢ ܣܕܪܐ ܕ12 ܝܘܠܦܢܝܐ ܘܣܦܪܝܐ. ܬܫܥܐ ܣܕܪ̈ܐ ܐܝܬܢ. ܘܓܘ ܟܠ ܕܐܢܝ ܬܫܥܐ ܣܕܪ̈ܐ ܐܡܪܚ ܡܢܝܢܐ؟ 37 ܛܠܒ̈ܐ. 37 ܝܠܘܦ̈ܐ. ܗܕܟܐ ܒܨܘܪܐ ܝܢܐ ܪܒܐ. ܘܡܠܦܢ̈ܐ ܟܡܐ ܝܢܐ؟ ܐܝܬܢ، ܐܚܢܝ ܓܢܢ ܐܝܬܢ 11 ܡܠܦܢ̈ܐ، ܒܣ ܐܝܬܢ ܬܠܬܐ ܡܠܦܢ̈ܐ ܢܘܟܪ̈ܝܐ ܝܠܗ، ܐܝ ܡܠܦܝ ܠܫܢܐ ܕܟܘܪܕܝ ܘܠܫܢܐ ܕܥܪܒܝ ܓܘ ܡܕܪܫܬܐ. ܒܣ ܐܢܝ ܐܝܬܢ ܬܠܬܐ ܡܠܦܢ̈ܐ ܢܘܟܪ̈ܝܐ ܝܠܗ، ܝܥܢܝ ܩܘܪܕܝܐ ܝܠܗ. ܐܢ ܐܚܪܢܐ ܟܠܗ 11 ܡܠܦܢ̈ܐ ܓܢܢ ܝܠܗ، ܣܘܪܝܐ ܓܢܢ. ܘܐܝܬܠܘܟܘܢ ܡܠܦܢ̈ܐ ܡܠܝܢ̈ܐ ܩܐ ܟܠܝܗܝ ܡܠܘܐ̈ܐ ܕܡܩܪܝܬܐ، مواد؟ ܠܐ، ܝܥܢܝ ܐܝܐ ܫܢܬܐ خاصة ܐܝܬܢ ܒܨܘܪܝܬܐ ܒܕ ܡܠܦܢ̈ܐ. ܐܝܬܢ اختصاص ܕفيزياء واختصاص ܕكيمياء ܠܝܬܢ. ܘܕܐܟܝ ܝܬܘܢ ܫܪܝܐ ܠܗ ܩܛܪܐ؟ ܗܠ ܗܕܝܐ ܝܘܚ ܣܦܪܐ ܚܕ حل ܚܙܚ ܡܢ مديرية تعليم سرياني ܓܘ ܐܪܒܝܠ ܝܘܚ ܫܘܕܪܐ ܩܐܠܗ، ܐܡܝܪܗ ܗܠ ܕܚܙܚ ܝܥܢܝ تعيينات، لأنه ܒܨܘܪܐ ܝܠܗ، ܐܢܐ عقود ܒܨܘܪܐ ܝܠܗ ܗܕܝܐ ܐܝܐ ܫܢܬܐ، ܡܢ ܗܕܟ ܐܝܬܢ ܒܨܘܪܝܬܐ ܐܝܐ ܫܢܬܐ، ܝܘܚ ܣܦܪܐ ܚܕ حل ܚܙܝ ܠܢ ܩܕ ܡܩܪܚ ܠܗܘܢ ܒܕ ܠܫܢܐ ܣܘܪܝܝܐ، ܝܥܢܝ سرياني ܢܚܘ. ܐܝܬܢ ܡܠܦܢ̈ܐ ܒܕ ܠܫܢܐ ܩܘܪܕܝܐ، ܒܣ ܠܐ ܒܥܝܚ، مادام ܝܥܢܝ ܡܕܪܫܬܢ ܠܫܢܐ سرياني ܝܠܗ، ܒܥܝܚ ܡܩܪܚ ܠܗܘܢ ܒܕ ܠܫܢܐ ܣܘܪܝܝܐ. ܘܕܐܟܝ ܚܙܝܐ ܝܬܘܢ، ܚܙܝܐ ܝܢܐ ܝܠܘܦ̈ܢ ܥܣܩܘܬܐ ܡܢܕܝ ܩܕ ܟܠܗ ܡܠܦܬܐ ܕܒܘܫܝܘܬܐ ܕܐܢܝ ܕܪ̈ܫܐ ܦܝܫܐ ܝܠܗ ܡܩܪܝܬܐ ܒܠܫܢܢ ܐܬܘܪܝܐ؟ ܐܝܢ، ܝܥܢܝ ܒܣ ܚܕ ܗܢܐ ܚܕ ܡܢܕܝ ܗܘܐ ܒܨܘܪܐ، ܡܢܕܝ ܐܣܩܝ الكلية ܐܡܪܝ ܚܕܟܡܐ ܠܫܢܐ ܕܟܘܪܕܝ ܙܚܡܬ ܗܘܐ ܩܐܠܢ، لأنه ܠܐ ܝܠܗ ܥܒܝܕܐ تعامل ܒܕ ܠܫܢܐ ܩܘܪܕܝܐ، ܒܣ ܐܝܢ ܢܚܘ، ܝܥܢܝ ܓܘ خلال ܕمراحل ܕܩܪܝܬܐ ܕܝܕܗ ܗܝܟ ܥܣܩܘܝܬܐ ܠܝܬܢ، ܠܝܬܘܢ، ܛܠܒܫ ܠܝܬܘܢ. ܒܣ ܥܕܢܐ ܕܦܪܩܝ ܡܢ مدرسة، ܠܫܢܐ ܕܟܘܪܕܝ ܗܘܐ ܟܣܠܗ ܝܥܢܝ ܚܕܟܡܐ ܙܒܘܢܝ ܗܘܐ، ܠܐ ܗܘܝ ܗܕܟ ܚܝܠܢܐ ܩܐ ܠܫܢܐ ܩܘܪܕܝܐ. ܘܒܩܪܝܐ ܝܢܐ ܠܐܟܐ ܐܦ ܠܫܢܐ ܐܢܓܠܣܢܝܐ، ܠܐ؟ إنجليزي ܩܪܝ، إنجليزي ܩܪܝ، ܠܫܢܐ ܥܪܒܝܐ ܩܪܝ، ܠܫܢܐ ܕܩܘܪܕܝܐ ܩܪܝ، ܗܝܓܗ ܐܢ ܕܪ̈ܣܬܐ ܐܚܪ̈ܢܐ ܟܠܗ ܒܕ ܠܫܢܐ سرياني. ܒܣ ܗܕܟܐ ܦܝܫܐ ܝܠܗ ܪܒܐ ܝܘܩܪܐ ܠܗ، ܪܒܐ ܠܫܢ̈ܐ ܝܢܐ. ܘܕܐܟܝ ܝܢܐ ܓܘ ܕܐܢܝ ܠܫܢ̈ܐ ܐܚܪ̈ܢܐ، ܩܐ ܛܘܦܣܐ ܓܘ ܠܫܢܐ ܥܪܒܝܐ ܘܠܫܢܐ ܐܢܓܠܝܣܝܐ؟ ܨܦܝܝ ܝܠܗ، ܝܥܢܝ ܝܠܘܦܐ ܕܣܘܪܝܝ ܗܪ ܩܐ ܠܫܢܐ ܥܪܒܝܐ ܘܐܢܓܠܝܙܢܝܐ ܒܘܫ ܨܦܝܝ ܝܠܗ ܡܢ ܝܠܘܦܐ ܕܩܘܪܕܝܐ. ܠܫܢܢ ܒܘܫ ܝܠܗ ܐܚܢܢ ܨܘܬܚ عربي وكردي ܘܣܘܪܬ. ܗܕܝܐ ܩܘܪܕܝܐ عربي ܗܪ ܙܚܡܬ ܝܠܗ ܩܐܠܗ ܨܘܬܐ ܗܪ ܒܕ عربي، ܠܐ ܡܨܝ ܨܘܬܐ حتى ܨܘܬܝ ܒܕ عربي، ܒܣ ܝܠܘܦܢ ܪܒܐ ܝܠܗ ܨܦܝܝ ܒܕ ܠܫܢܐ ܥܪܒܝܐ ܘܐܢܓܠܝܙܢܝܐ. ܐܦܢ ܕܚܕ ܦܪܡܐ ܠܝܬ ܥܪܒܝܐ ܝܬܝܒܐ ܠܐܟܐ ܚܕܪ̈ܘܢܘܟܘܢ ܓܘ ܕܗܝ ܡܕܝܢܬܐ، ܒܣ ܐܬܘܪ̈ܝܐ ܘܩܘܪ̈ܕܝܐ ܝܢܐ ܝܬܝܒܐ ܠܐ ܓܘ ܕܝܢܐ. ܚܠܝܬܢ، ܒܣ ܐܢ ܟܘܢ ܗܕܝܐ ܐܢܐ ܒܕ ܐܢܐ ظروف ܐܢ ܥܒܪܐ ܕܝܠܗ ܣܝܩܐ ܡܢ ܒܓܕܝܕܐ ܘܡܢ ܒܪܛܠܐ ܘܐܝܬܢ ܡܢ، ܝܥܢܝ ܐܢܐ ܒܠܢ̈ܐ ܕܡܘܨܠ ܘܠܐ ܣܝܩܐ ܝܬܝܒܐ ܠܐܟܐ ܐܢܐ ܚܘܠܝܬܢ، ܐܢ ܣܘܪ̈ܝܐ. ܥܪܒܝܐ ܐܢ ܕܝܠܗ، ܐܢ ܥܒܪܐ ܕܝܠܗ ܐܬܝܐ ܠܐܟܐ ܗܪ ܓܘ ܕܝܢܐ، ܒܣ ܣܘܪ̈ܝܐ ܘܩܘܪ̈ܕܝܐ ܐܝܬܢ. ܠܐ، ܝܥܢܝ ܢܝܫܝ ܐܢܐ إنه ܠܝܬ ܚܒܛܐ ܒܐܢܝ ܕܗܡܙܡܢ̈ܐ ܕܠܫܢܐ ܥܪܒܝܐ. ܠܝܬܢ. ܒܣ ܪܫ ܟܠܗ ܕܐܝܐ. ܒܣ ܕܝܕܢ ܝܠܘܦܢ ܒܘܫ ܨܦܝܝ ܝܠܗ ܩܐ ܠܫܢܐ ܥܪܒܝܐ ܡܢ ܠܫܢܐ ܩܘܪܕܝܐ. ܝܥܢܝ ܗܪ ܐܡܪܝ ܟܘܪܕܝ، ܠܫܢܐ ܩܘܪܕܝܐ ܙܚܡܬ ܝܠܗ ܩܐܠܢ. ܠܫܢܐ ܥܪܒܝܐ ܒܘܫ ܦܪܡܝ ܠܗ، ܒܘܫ ܡܨܝ ܨܘܬܝ ܐܒܗ. ܣܒܒ ܒܘܫ ܩܘܪܒܐ ܝܠܗ ܠܫܢܢ. ܒܘܫ ܡܨܝ، ܒܘܫ ܣܢܝܐ ܝܠܗ ܩܐܠܗ. ܒܣܡܬܐ ܪܒܐ ܠܐܝܐ ܡܕܥܢܘܬܐ. ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܒܘܬ ܡܕܪܫܬܐ، ܒܘܬ ܡܠܦܬܐ ܠܐܟܐ ܓܘ ܕܗܝ ܡܕܪܫܬܘܟܘܢ؟ ܠܝܬܢ ܗܝܟ ܡܢܕܝ، ܒܣ ܐܝܬܢ ܐܝܐ، ܝܥܢܝ ܐܝܐ فترة ܕܝܠܗ ܗܘܝܐ ܒܨܘܪܝܬܐ ܡܢ ܪܒܝܐ، ܚܕܟܐ ܐܚܢܝ ܡܢ ܩܐ ܛܠܒܢ ܝܘܚ ܣܩܕܐ. ܝܥܢܝ ܒܥܝܚ ܗܘܝܐ ܡܕܪܣܢ ܗܝ ܩܕܡܝܬܐ مثلا، ܩܕ ܛܠܒܢ ܟܠܗ ܡܢܬܝ ܓܘܗ. ܕܝܠܗ ܗܘܝܐ ܚܕ ܒܨܘܪܐ، ܐܒܗ̈ܬܐ ܛܠܒܐ ܘܠܐ ܩܒܠܐ ܡܢܢ، طلاب ܘܠܐ ܣܩܕܐ ܡܢ مدرسة. ܐܚܢܝ ܠܐ ܒܥܝܚ، ܒܥܝܚ ܟܠܗ، ܝܥܢܝ ܐܢ ܒܨܘܪܝܬܐ إن شاء الله ܠܐ ܦܝܫܝ. ܐܢ ܒܣ ܡܠܦܢ̈ܐ ܗܘܝ ܠܢ، ܐܢܐ اختصاصات ܠܐ ܗܘܝ ܠܢ ܒܨܘܪܝܬܐ، ܡܕܪܣܢ إن شاء الله ܗܪ ܠܩܕܡܐ ܒܬ ܗܘܝܐ. ܘܐܢܐ ܒܨܘܪ̈ܘܬܐ ܕܐܢܐ ܕܪ̈ܫܐ ܕܝܠܢܝ̈ܐ، ܡܘܕܝ ܝܠܗ ܥܠܬܐ؟ ܥܠܬܐ ܝܠܗ ܕܐܢܫ̈ܐ ܠܐ ܒܥܝ ܕܡܫܢܝ ܠܐܟܐ ܡܩܪܝ ܝܢ ܗܪ ܠܝܬ ܐܢܫ̈ܐ ܕܝܢܐ ܩܪܝܐ ܕܝܢܐ ܡܛܝܒܐ ܩܕ ܡܩܪܝ ܐܢܐ ܕܪ̈ܫܐ؟ ܓܘ ܕܝܢܐ ܗܪ ܠܝܬܢ اختصاص فيزياء وكيمياء ܠܝܬܢ. ܡܢ ܐܪܒܠܫ، ܝܥܢܝ، ܪܒܐ ܓܗ̈ܐ ܚܘܒܪܢ ܩܐ مديرية تعليم سرياني ܘܠܐ ܐܡܪܐ ܠܝܬܢ. ܐܢܐ اختصاصات ܗܪ ܒܨܘܪܝܬܐ ܝܠܗ. ܒܣܒܒ ܐܢ أوضاع ܕܗܘܝ ܠܗܘܢ ܗܕܝܐ ܪܒܐ، ܘܠܐ ܫܩܠܐ إجازة بدون راتب ܘܠܐ ܦܠܛܐ ܒܪܝܐ ܕܐܬܪܐ، ܡܢ ܩܕܡ ܗܕܐ ܪܒܐ ܪܒܝ ܠܐ ܝܠܗ ܗܘܝܐ. خاصة ܐܢܐ ܬܪܝ اختصاص ܒܕ ܠܫܢܐ سرياني ܗܪ ܒܨܘܪܐ ܝܠܗ، لازم ܛܠܒܐ ܗܘܐ ܩܪܝܐ ܠܫܢܐ ܣܘܪܝܝܐ ܩܕ ܡܨܐ ܡܩܪܐ فيزياء وكيمياء ܒܕܐܘܐ ܠܫܢܐ. ܝܥܢܝ ܐܝܢܝ ܝܠܗ ܗܡ ܠܝܬܢ خريجين ܠܝܬܢ، ܘܗܡ ܐܝܐ فترة تعيينات ܘܒܨܘܪܝܬܐ ܕرواتب ܘܡܢܕܝ ܪܒܐ ܗܘܝ ܠܗܘܢ ܒܨܘܪܐ ܪܒܝ، ܘܠܐ ܫܩܠܐ إجازة بدون راتب ܘܠܐ ܣܦܘܪܐ ܒܪܝܐ ܕܐܬܪܐ. ܩܡ ܗܕܟ ܠܝܬܢ ܐܝܐ ܥܠܬܐ ܒܘܫ ܝܠܗ ܡܘܒܝܢܬܐ ܐܝܐ ܫܢܬܐ. ܓܘ ܐܪܒܠܫ ܐܢܐ اختصاصات ܗܕܝܐ ܒܨܘܪܐ ܝܠܗ. ܘܕܐܟܝ ܡܘܕܝ ܝܠܗ ܒܐܡܪܐ ܐܚܬܘܢ ܘܫܘܠܛܢܐ، ܕܐܟܝ ܒܬ ܫܪܘܬܘܢ ܠܐܗܐ ܩܛܪܐ؟ ܝܥܢܝ ܝܘܚ ܣܦܪܐ ܩܕ ܚܕ حل ܚܙܚ، ܩܕ ܚܕ ܫܪܝܐ ܗܘܝ ܠܢ ܩܕ ܛܠܒܐ ܗܠ ܗܕܝܐ، ܝܥܢܝ ܐܢܐ ܚܙܝܢ ܙܚܡܬ class ܕ10 ܘ11 ܝܘܠܦܢܝܐ ܠܐ ܝܠܗ ܩܪܝܐ ܠܐ فيزياء ܘܠܐ كيمياء. ܒܣ ܐܝܐ ܝܠܗ ܒܨܘܪܬܐ. ܓܐ، ܝܥܢܝ ܪܒܐ ܪܒܐ ܟܠܫ ܗܘܝ ܠܢ مجبور ܓܪܓ ܡܩܪܚ ܠܗܘܢ ܒܕ ܠܫܢܐ ܩܘܪܕܝܐ ܐܢܐ ܬܪܝ مواد. ܝܥܢܝ ܐܢ ܠܐ ܚܙܐ ܠܢ ܪܒܝ ܒܕ ܠܫܢܐ ܣܘܪܝܝܐ لازم ܡܩܪܚ ܠܗܘܢ ܒܕ ܠܫܢܐ ܩܘܪܕܝܐ. ولو ܙܚܡܬ ܝܠܗ ܩܐ ܛܠܒܐ، ܩܐ ܝܠܘܦܐ، ܒܣ ܒܘܫ ܨܦܝܝ ܡܐ ܕܦܝܫܝ ܒܩܪܝܬܐ. ܚܕ معلومات ܡܢܕܝ ܫܩܠܝ ܩܐ مرحلة ܕܐܬܝܐ، ܒܘܫ ܨܦܝܝ ܡܐ ܕܦܝܫܝ ܗܕܐ ܒܩܪܝܬܐ. ܒܣܡܬܐ، ܡܢܕܪܫ ܒܣܡܬܐ ܪܒܐ ܪܒܐ. ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ، ܒܣܝܡܐ ܪܒܐ ܒܫܝܢܐ ܐܬܘܬܘܢ، ܘܝܥܢܝ ܚܕܝܚ بأنه ܬܢܬܝ ܬܦܩܘܬܘܢ ܒܕ مدرسة، ܒܕ ܝܠܘܦܐ، ܒܕ ܡܠܦܢܐ، ܒܫܝܢܐ ܐܬܘܬܘܢ. ܐܚܢܝ ܪܒܐ ܐܝܩܪܐ ܓܘܪܐ ܝܠܗ ܘܪܒܐ ܦܨܚܚ ܩܕ ܝܠܢ ܒܢܬܢ ܩܪܝܐ ܝܢܐ ܒܠܫܢܐ ܕܓܢܢ، ܐܝܢܐ ܕܐܡܝܪܐ ܠܟܝ ܪܒܐ ܡܦܫܡܢܬܐ ܝܠܗ ܩܕ ܠܝܬ ܡܠܦܢ̈ܐ ܩܐ ܕܐܢܝ ܕܪ̈ܫܐ ܕܝܠܢܝ̈ܐ ܝܢ ܕܪ̈ܫܐ ܐܚܪ̈ܢܐ. ܐܗܐ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ، ܘܐܝܬܠܢ ܣܒܪܐ ܒܬ ܫܪܘܬܘܢ ܠܐܗܐ ܩܛܪܐ ܒܥܕܢܐ ܩܘܪܒܐ. ܚܝܠܐ ܕܐܠܗܐ ܒܫܪܚ ܠܗ، ܝܥܢܝ ܥܣܩܘܬܐ ܕܐܝܬܢ إن شاء الله ܗܝܟ ܡܢܕܝ ܠܐ ܦܐܫ ܠܢ. ܡܕܪܣܢ إن شاء الله ܗܪ ܒܐܙܠܐ ܩܕܡܐ. ܒܚܝܠܐ ܕܐܠܗܐ، ܡܢܕܪܫ ܒܣܝܡܐ ܪܒܐ. ܒܣܝܡܐ ܪܒܐ. ܘܗܕܝܐ ܐܝܬܠܢ ܚܕܟܡܐ ܫܘܐܠ̈ܐ ܩܐ ܡܝܩܪܐ ܐܝܘܢ ܓܒܪܝܠ، ܕܝܠܗ ܚܕ ܡܢ ܡܠܦܢ̈ܐ ܕܐܝܐ ܡܕܪܫܬܐ. ܚܫܚܬܐ ܝܠܗ ܠܡܕܟܘܪܐ ܩܕ ܗܓܝܢܐ ܐܬܘܪܝܐ ܥܒܝܕܐ ܝܠܗ ܚܕ ܬܦܩܬܐ ܡܢ ܪܒܝ ܐܝܘܢ، ܘܬܡܐ ܗܘܐ ܠܗ ܡܕܥܢܘܬܐ ܡܠܝܢܬܐ ܒܘܬ ܓܢܗ ܘܒܘܬ ܫܘܠܢ̈ܐ ܐܚܪ̈ܢܐ ܦܪ̈ܝܫܐ. ܘܗܕܝܐ ܒܘܩܪܢ ܝܠܗ ܩܐ ܪܒܝ ܐܝܘܢ، ܡܘܕܝ ܡܩܪܐ، ܡܘܕܝ ܡܠܘܐܐ، ܝܢ ܡܠܘܐ̈ܐ ܡܩܪܐ ܓܘ ܕܐܗܐ ܡܕܪܫܬܐ ܘܡܢ ܐܝܡܢ ܐܝܬܘܢ ܡܫܘܪܝܐ ܡܩܪܘܝܐ ܠܐܟܐ. ܒܫܘܪܝܐ ܪܒܐ ܒܫܝܢܐ ܐܬܐ ܠܘܟܘܢ، ܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܩܕ ܡܢ ܩܘܪܒܐ ܗܡܙܡܢ ܩܐ ܚܙܝܢ̈ܐ ܘܫܡܥܢ̈ܐ ܕܫܘܦܐ ܕܗܓܝܢܐ ܐܬܘܪܝܐ. ܓܗܐ ܐܚܪܬܐ ܝܗܘܐ ܡܢ ܪܚܩܐ، ܡܢ ܪܘܣܝܐ ܝܗܘܐ، ܡܢ ܥܝܪܩ، ܗܕܝܐ ܡܢ ܩܘܪܒܐ، ܪܒܐ ܚܕܐ ܠܝ ܒܚܙܝܬܘܟܘܢ، ܪܒܐ ܚܕܐ ܠܝ ܒܟܠ ܦܪܨܘܦܐ ܕܝܢܐ ܗܕܝܪ̈ܐ ܥܡܢ ܠܐܟܐ. ܗܠܒܬ، ܬܪܝܢ ܬܫܡܝܪܐ ܡܣܘܪܝܬܐ ܐܢܐ ܝܘܢ ܡܠܦܢܐ ܓܘ ܕܐܗܐ ܡܕܪܫܬܐ ܡܢ ܫܢܬܐ 2003. ܫܢܬܐ 2003 ܐܝܡܢ ܕܐܬܐ ܠܢ ܕܐܗܐ ܡܕܪܫܬܐ ܝܗܘܐ ܚܕܐ ܡܕܪܫܬܐ ܙܥܘܪܬܐ، ܐܚܟܝ ܐܝܬ ܗܘܐ ܠܢ ܣܕܪܐ ܩܕܡܝܐ ܘܬܪܝܢܐ ܘܬܠܝܬܝܐ ܕܡܨܥܝܐ، ܘܒܗܝܪܬܐ ܘܒܣܢܕܬܐ ܕܐܚܘܢܘ̈ܬܢ ܘܚܬܘ̈ܬܢ ܪ̈ܒܝܐ ܘܪܒܝܬ̈ܐ، ܘܐܚܘܢܘ̈ܬܢ ܓܘ ܡܬܐ ܕܝܢܐ، ܓܘܪܒ ܠܢ ܩܕ ܓܪܘܣܚ ܠܐܗܐ ܦܘܠܚܢܐ، ܓܪܘܣܚ ܠܐܗܐ ܐܝܠܢܬܐ ܩܕ ܛܥܘܢܝܬ̈ܗ ܘܦܐܪ̈ܐ ܒܘܫ ܗܘܝ ܪܒܐ ܘܛܒܐ ܩܐ ܒܢܝ̈ ܥܕܬܢ ܘܒܢܝ̈ ܐܘܡܬܢ. ܦܬܝܚ ܠܢ ܣܕܪܐ ܥܣܝܪܝܐ ܘ11 ܘ12ܝܐ، ܣܦܪܝܐ ܘܝܘܠܦܢܝܐ ܗܠܒܬ. ܐܢܐ ܡܢ ܫܢܬܐ 2003 ܗܘܝܢ ܡܢܗ، ܫܢܬܐ 2003 ܝܘܢ ܡܕܒܪܢܐ ܗܠ ܫܢܬܐ 2009، ܒܬܪ ܗܕܟ ܚܫ ܠܝ، ܡܘܟܡܠܝ ܩܪܝܢܝ. ܘܐܢܐ ܡܢ ܫܢܬܐ 2003 ܓܘ ܕܐܗܐ ܡܕܪܫܬܐ ܡܐܟ ܕܐܡܝܪܝ ܗܠ ܐܕܝܐ ܩܕ ܝܠܗ 2016. ܘܡܘܕܝ ܡܠܘܐܐ ܝܢ ܡܠܘܐ̈ܐ ܡܩܪܝܬܘܢ ܠܐܟܐ؟ ܗܠܒܬ ܐܢܐ ܡܕܝܪܢܘܬܐ ܕܝܕܝ ܝܢ اختصاصي ܝܠܗ جغرافيا. ܐܝܢܐ ܡܢ ܕܗܕܟ ܒܓܢܘܟܘܢ ܝܕܥܝܬܘܢ، ܝܥܢܝ، ܡܠܦܢ̈ܐ ܐܝܡܢ ܕܝܢܐ ܗܘܝܐ ܒܨܘܪ̈ܐ، ܗܘܝܚ مجبور ܩܕ ܡܩܪܚ، ܝܢ ܡܠܚ ܠܕܗܝ ܒܛܠܘܝܬܐ. ܐܢܐ ܡܩܪܢ جغرافيا، ܐܝ ܡܩܪܢ ܝܘܠܦܢ ܟܢܘܫܝܐ، ܘܐܝ ܡܩܪܢ ܙܕܩܐ ܕܒܪܢܫܐ. ܒܣܡܐ ܓܢܘܟܘܢ. ܘܐܚܬܘܢ ܩܪܝܬܘܢ ܒܠܫܢܐ ܐܬܘܪܝܐ ܡܕܪܫܬܐ ܕܝܬܘܢ ܐܚܬܘܢ ܩܪܝܐ ܝܢ ܒܠܫܢ̈ܐ ܐܚܪ̈ܢܐ؟ ܠܐ، ܐܚܢܢ ܗܠܒܬ ܐܝܟ ܕܝܕܥܝܬܘܢ، ܫܢ̈ܐ 80 ܘ90 ܠܝܬ ܗܘܐ ܐܘ ܦܣܣܐ، ܠܝܬ ܗܘܐ ܐܢ ܙܕܩ̈ܐ ܩܕ ܩܪܚ ܗܘܐ ܒܠܫܢܐ ܐܬܘܪܝܐ، ܠܝܬ ܗܘܐ ܠܢ ܐܢܝ ܡܕܪܫܝܬ̈ܐ. ܐܝܢܐ ܩܪܝܬܢ ܝܘܠܦܢܢ ܟܠܗ ܗܘܝܐ ܝܢܐ ܓܘ ܥܕܬܐ، ܥܕܬܐ ܕܡܕܢܚܐ ܒܓܢܘܟܘܢ ܝܕܥܝܬܘܢ، ܥܕܬܐ ܕܡܕܢܚܐ ܐܬܘܪܝܐ، ܟܠ ܩܝܛܐ ܟܐ ܦܬܚܝ ܗܘܘ ܕܘܪ̈ܝܬܐ ܩܐ ܡܠܦܬܐ ܕܠܫܢܐ ܐܬܘܪܝܐ، ܩܐ ܡܩܪܝܬܐ ܕܬܫܥܝܬܐ، ܩܐ ܡܠܦܬܐ ܕܣܦܪܝܘܬܐ، ܡܠܦܬܐ ܕܡܪܕܘܬܐ. ܗܘܝܐ ܝܠܗ ܩܬܢ ܗܘ ܫܘܦܐ ܝܢ ܗܝ ܩܢܐ ܫܚܝܢܬܐ ܩܕ ܡܢܗ ܫܩܝܠܐ ܝܘܚ ܠܝܘܠܦܢܢ ܘܠܫܢܢ، ܩܕ ܐܕܝܘܡ ܝܘܡܐ ܫܟܝܪܐ ܐܠܗܐ ܓܪܘܒܐ ܝܘܚ ܩܕ ܚܕ ܣܗܡܐ ܙܥܘܪܐ ܡܢ ܕܗܘ ܕܝܢܐ ܩܕ ܐܝܬ ܠܗ ܦܪܝܫܢ ܐܝܐ ܥܕܬܐ ܘܐܗܐ ܐܘܡܬܐ ܦܪܚ ܠܗ ܒܐܘܪܚܐ ܕܡܩܪܝܬܐ ܘܡܠܦܬܐ ܘܡܡܛܝܬܐ ܕܐܗܐ ܐܓܪܬܐ ܩܐ ܝܘܒܠ̈ܐ ܕܝܢܐ ܒܐܬܝܐ ܩܕ ܝܠܦܝ ܠܫܢܐ ܐܬܘܪܝܐ، ܩܕ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܒܘܫ ܥܬܝܩ̈ܐ ܥܠ ܦܬܐ ܕܐܗܐ ܒܪܝܬܐ. ܒܣܡܐ ܓܢܘܟܘܢ. ܐܝܢܐ ܟܕ ܩܪܝܢܘܟܘܢ ܝܗܘܐ ܒܠܫܢ̈ܐ ܐܚܪ̈ܢܐ، ܘܐܦܢ ܕܝܬܘܢ ܩܪܝܐ ܠܫܢܐ ܐܬܘܪܝܐ ܓܘ ܥܘܡܪܐ، ܝܥܢܝ ܐܗܐ ܠܫܢܐ ܝܢ ܐܢܝ ܚܫܚܬ̈ܐ ܚܣܝܪ̈ܐ ܝܗܘܘ ܒܫܘܠܐ ܕܬܘܕܝܬܐ ܘܚܕܟܡܐ ܡܢܕܝܢ̈ܐ ܕܚܕܪ̈ܘܢܐ ܕܬܘܕܝܬܐ، ܒܣ ܠܝܬܘܢ ܚܙܝܐ ܥܣܩܘܬܐ، ܡܫܟܚܬܐ ܕܚܫܚܬ̈ܐ ܕܠܚܡܝ ܥܡ ܕܐܢܝ ܕܪ̈ܫܐ ܕܝܠܢܝ̈ܐ ܕܝܬܘܢ ܡܩܪܘܝܐ ܠܗ؟ ܗܠܒܬ ܥܡܠܝܬܐ ܝܢ ܣܘܥܪܢܘܬܐ ܕܡܠܦܬܐ ܘܬܪܒܝܬܐ ܒܓܢܘܟ ܝܠܗ ܡܟܫܚܢܬܐ، ܒܬ ܟܠ ܠܫܢܐ ܕܗܘܝܐ. ܐܝܢܐ ܐܝܡܢ ܐܬܢ ܐܬܬ ܘܘܠܝܬ ܗܘܝܐ ܡܠܦܬܐ ܕܠܫܢܐ ܕܝܡܐ، ܠܫܢܐ ܐܬܘܪܝܐ ܩܐ ܝܠ̈ܐ ܘܒܢܬ̈ܐ، ܘܒܓܢܘܟ ܩܐ ܓܗܐ ܩܕܡܝܬܐ ܐܢܝ ܙܕܩ̈ܐ ܫܩܠܬ ܠܗ ܘܡܛܬ ܐܠܗ، ܒܚܫܒܬܝ ܗܝܟ ܡܢܕܝ ܠܐ ܗܘܐ ܙܚܡܬ. ܐܚܢܢ ܕܠܐ ܫܟ ܚܙܐ ܠܢ ܥܣܩܘܬܐ، ܐܝܢܐ ܗܪ ܓܘ ܕܗܝ ܥܕܢܐ ܪܒܐ ܚܕܐ ܠܢ، ܪܒܐ ܚܡܠ ܠܢ، ܣܒܒ ܡܢ ܚܕ ܒܠܐ ܡܩܘܘܝܐ ܝܘܚ ܗܘܐ ܠܫܢܐ ܕܓܢܢ ܡܢ ܚܕ ܓܒܐ، ܡܢ ܕܗܘ ܓܒܐ ܐܚܪܢܐ ܝܗܒܠ ܝܘܚ ܗܘܐ ܗܘ ܝܘܠܦܢܐ ܘܗܘ ܠܫܢܐ ܕܐܝܬܢ ܟܣܠܢ، ܩܕ ܝܠܗ ܗܝܡܢܬܐ ܐܢܝ ܚܫܒܢ. ܝܘܠܦܢܐ ܟܣܠܝ ܐܝܟ ܚܕ ܡܠܦܢܐ، ܘܐܝܟ ܚܕ ܡܠܦܢܐ ܬܪܝ ܡܩܪܘܝܐ ܓܘ ܚܕ ܡܕܪܫܬܐ ܐܬܘܪܝܬܐ، ܝܠܗ ܗܝܡܢܬܐ ܩܕ ܓܪܓ ܡܡܛܢ ܠܗ ܩܐ ܝܘܒܠ̈ܐ، ܘܝܘܒܠ̈ܐ ܐܚܪ̈ܢܐ ܡܡܛܝ ܠܗ ܝܘܒܠ̈ܐ ܐܚܪ̈ܢܐ ܕܐܟܝ ܕܝܢܐ ܐܒܗ̈ܬܢ ܩܕܡܝ̈ܐ، ܐܝܐ ܗܝܡܢܬܐ ܝܗܒܐ ܩܬܢ ܚܡܚ ܠܗ ܩܐ ܝܘܒܠ̈ܐ ܕܝܢܐ ܒܐܬܝܐ. ܒܣܡܐ ܓܢܘܟܘܢ ܘܐܠܗܐ ܡܢܬܐ ܡܢܘܟܘܢ. ܟܡܐ ܫܥ̈ܐ ܒܫܒܘܥܐ ܡܩܪܝܬܘܢ، ܟܡܐ ܝܠܗ ܛܠܒܬܐ ܡܢܘܟܘܢ ܡܩܪܝܬܘܢ ܩܕ ܗܘܐ، ܝܥܢܝ، ܥܕܢܐ ܡܠܝܬܐ؟ ܗܠܒܬ، ܟܠ ܡܠܦܢܐ ܐܝܬ ܠܗ 24 ܕܪ̈ܫܐ، ܝܥܢܝ ܕܪ̈ܣܬܐ ܡܨܚ ܐܡܪܚ، ܝܥܢܝ ܟܠ ܕܪܣܐ ܝܠܗ 40 ܗܠ 45 دقيقة. ܒܣ ܐܝܢܐ ܐܝܬܢ ܡܠܦܢ̈ܐ ܩܐ ܛܘܦܣܐ ܐܝܬ ܠܗܘܢ ܕܪܓܐ ܕܡܐܣܬܪ ܕܝ ܡܚܕܝ، مثلا ܐܢܐ 12 ܣܥܬ̈ܐ، 14 ܣܥܬ̈ܐ ܡܨܢ ܡܩܪܝܢ. ܐܝܬܢ ܡܠܦܢ̈ܐ ܩܕ ܓܘܪ̈ܐ ܝܢܐ ܒܫܢ̈ܐ، ܐܝܬܢ ܡܠܦܢ̈ܐ ܩܕ ܢܚܘܫ ܝܢܐ. ܗܠܒܬ ܐܢܐ ܡܢܝܢܐ ܕܣܥܬ̈ܐ ܕܐܢܝ ܒܘܫ ܒܨܘܪܐ ܝܠܗ. ܐܝܢܐ ܐܚܢܢ ܡܘܬܝܚ ܓܘ ܕܐܗܐ ܡܕܪܫܬܐ ܡܢܝܢܐ ܕܝܠܦ̈ܐ ܕܝܢ ܒܨܘܪ̈ܐ ܝܢܐ، ܐܘܦ ܡܢܝܢܐ ܕܡܩܪܝܬܐ، ܝܥܢܝ ܫܥܬܐ ܕܡܩܪܝܬܐ ܕܝܢ ܝܢܐ ܒܘܫ ܒܨܘܪ̈ܐ. ܐܝܢܐ ܡܐܟ ܕܐܡܝܪܢ ܓܘ ܕܗܝ ܥܕܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܐܝܡܢ ܡܢܝܢܐ ܕܣܥܬܢ ܗܘܝ ܒܨܘܪ̈ܐ ܠܐ ܓܪܒܚ ܡܗܠܚ ܕܗܝ ܣܦܝܩܘܬܐ ܝܢ ܕܗܝ ܒܘܫܝܘܬܐ ܕܝܠܗ ܦܝܫܐ ܓܘ ܕܪ̈ܫܐ ܐܚܪ̈ܢܐ. ܐܚܢܢ ܟܠ ܚܕ ܡܢ ܒܠܐ ܕܓܢܗ ܡܠܝ ܠܗ ܗܝ ܣܦܝܩܘܬܐ. ܣܒܒ ܡܐܟ ܕܐܡܝܪܝ ܐܚܢܢ ܐܝܐ ܡܕܪܫܬܐ ܠܐ ܐܬܚ ܐܚܟܝ ܩܐ ܫܩܠܬܐ ܕܗܘ ܐܓܪܐ ܝܢ ܗܘ ܐܢ ܙܘܙ̈ܐ ܕܝܪܚܐܝܬ. ܐܗܐ ܡܕܪܫܬܐ ܝܠܗ ܚܕ ܡܢ ܕܐܢ ܙܕܩ̈ܐ ܩܕ ܐܚܢܢ ܫܩܝܠܐ ܝܘܚ، ܒܬܪ ܕܝܘܚ ܒܐܠܦ̈ܐ ܣܗܕ̈ܐ، ܒܬܪ ܕܡܐ ܡܘܓܪܝܐ ܝܘܚ. ܒܘܬ ܗܕܟ ܐܗܐ ܡܕܪܫܬܐ ܝܠܗ ܗܝܡܢܬܐ، ܐܗܐ ܡܕܪܫܬܐ ܝܠܗ ܒܝܬܢ ܬܪܝܢܐ ܘܓܪܓ ܚܡܚ ܠܗ ܒܟܠ ܚܕ ܐܘܪܚܐ ܕܗܘܝܐ. ܟܡܐ ܥܣܩܘܬܐ ܓܪܫ ܠܘܟܘܢ ܫܘܪܝܐ، ܗܠܒܬ ܡܢ ܒܬܪ ܕܟܡܐ ܫܢ̈ܐ ܐܢܫܐ ܢܦܠܐ ܝܠܗ ܠܐܘܪܚܐ ܘܒܘܫ ܦܫܝܛܬܐ ܝܠܗ ܗܘܝܐ، ܒܣ ܟܡܐ ܥܣܩܘܬܐ ܓܪܫ ܠܘܟܘܢ ܫܢ̈ܐ ܩܕܡܝ̈ܐ ܩܐ ܓܘ ܕܐܗܐ ܚܩܠܐ ܕܡܩܪܝܬܐ ܕܡܠܬ؟ ܗܠܒܬ ܕܘܙܘܬܐ ܒܫܪܝܬܐ ܪܒܐ ܥܣܩܘܬܐ ܐܝܬ ܗܘܐ ܠܢ، ܣܒܒ ܪܒܐ ܒܘܩܪ̈ܐ ܐܝܬ ܗܘܐ، ܙܕܘܥܬܐ ܐܝܬ ܗܘܐ، ܐܗܐ ܡܕܪܫܬܐ ܗܠ ܟܡܐ ܒܬ ܡܪܩܠܐ، ܐܗܐ ܡܕܪܫܬܐ ܡܢܝ ܒܬ ܣܢܕ ܠܗ، ܟܬܒ̈ܐ ܕܐܗܐ ܡܕܪܫܬܐ ܡܐܝܟܐ ܒܬ ܐܬܝ، ܡܠܦܢ̈ܐ ܒܬ ܗܘܝ ܝܢ ܡܠܦܢ̈ܐ ܠܐ ܗܘܝ. ܡܐܟ ܕܐܡܝܪܢ ܒܠܟܐ ܓܘܢܓܪܚ 10 ܫܢ̈ܐ، ܓܘܢܓܪܚ ܒܘܫ ܙܘܕܐ ܡܢ 10 ܫܢ̈ܐ، ܘܗܠ ܗܕܝܐ ܕܘܙܘܬܐ ܐܚܢܢ ܓܢܓܘܪܐ ܝܘܚ، ܣܒܒ ܓܢܘܟ ܝܕܥܝܬܘܢ، ܝܥܢܝ ܓܘ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܦܪܝܫܐܝܬ ܒܬܪ ܐܬܝܬܐ ܕܐܢܝ ܪܗܝܒܝ̈ܐ ܕܕܐܥܫ، ܘܣܦܚܬܐ ܥܠ ܦܢܝܬܢ ܘܓܘ ܕܫܬܐ ܕܢܝܢܘܐ، ܓܘ ܡܕܝܢܬܐ ܕܢܝܢܘܐ، ܒܫܡܢ ܐܡܪܢ ܩܕ ܚܕ ܡܢܝܢܐ ܓܘܪܐ ܡܢ ܒܢܝ̈ ܥܡܢ ܦܠܝܛ ܠܗܘܢ ܘܫܒܩ ܠܗܘܢ ܐܬܪܐ. ܓܘ ܕܐܗܐ ܡܢܝܢܐ ܗܠܒܬ ܐܝܬ ܗܘܐ ܪܒܐ ܡܢ ܡܠܦܢ̈ܐ، ܪܒܐ ܡܢ ܡܠܦܢܝܬ̈ܐ، ܩܕ ܐܢܝ ܫܒܩܐ ܝܢܐ ܚܕ ܣܦܝܩܘܬܐ، ܘܐܝܟ ܕܐܡܝܪܢ ܐܗܐ ܣܦܝܩܘܬܐ ܠܐ ܒܗܣܢܝܘܬܐ ܦܝܫܐ ܡܠܝܬܐ، ܣܒܒ ܐܚܢܢ ܣܢܝܩܐ ܝܘܚ ܗܘ ܕܡܩܪܐ ܝܕܥ ܠܫܢܐ ܕܝܡܐ، ܝܕܥ ܠܫܢܐ ܐܬܘܪܝܐ. ܒܘܬ ܗܕܟ ܚܕ ܓܗܐ ܒܐܡܪܢ ܩܕ ܐܗܐ ܓܘܢܓܪ ܗܪ ܝܠܗ ܡܢܢ، ܗܪ ܝܠܗ ܒܚܝܐ ܝܘܚ ܓܘܗ، ܐܝܢܐ ܐܗܐ ܝܠܗ ܐܘܪܚܢ ܐܝܟ ܐܬܘܪ̈ܝܐ، ܗܡܫܐ ܚܝܚ ܓܘ ܓܘܢܓܪܐ، ܘܠܐ ܝܕܥܢ، ܝܥܢܝ ܐܚܢܢ ܕܠܐ ܓܘܢܓܪܐ ܠܐ ܡܨܚ ܚܝܚ. ܗܕܟ ܝܠܗ. ܡܢ ܓܒܐ ܕܟܬܒ̈ܐ ܕܡܠܦܬܐ ܘܬܘܩܢ̈ܐ ܩܐ ܡܠܦܬܐ ܕܐܟܝ ܐܝܬܠܘܟܘܢ، ܐܢܝ ܡܠܝܘܬܘܢ ܠܐܢܝ ܣܢܝܩܘܝܬ̈ܐ؟ ܗܠܒܬ ܐܚܢܢ ܝܘܚ ܐܣܝܪ̈ܐ ܒܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ، ܩܕ ܐܝܢ ܝܠܗ ܐܣܝܪܬܐ ܒܘܙܝܪܘܬܐ ܕܬܪܒܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ. ܟܠ ܚܕ ܡܢܕܝ ܕܐܬܐ ܩܐ ܡܕܪܫܝܬ̈ܐ ܐܚܪ̈ܢܐ، ܡܕܪܫܝܬ̈ܐ ܡܩܪܝ ܠܫܢܐ ܩܘܪܕܝܐ، ܡܕܪܫܝܬ̈ܐ ܡܩܪܝ ܠܫܢܐ ܥܪܒܝܐ، ܐܘܦ ܩܬܢ ܗܕܟ ܐܬܐ. ܝܥܢܝ ܛܒܥܬܐ ܕܟܬܒ̈ܐ، ܙܘܙ̈ܐ ܕܪ̈ܒܝܐ، ܫܢܝܬܐ، ܐܘܪ̈ܚܬܐ، ܣܢܝܩܘܝܬ̈ܐ ܕܒܝܬ، ܕܡܕܪܫܬܐ، ܟܠܗ ܐܬܝ ܒܐܘܪܚܐ ܕܘܙܝܪܘܬܐ ܕܬܪܒܝܬܐ ܕܓܘ ܐܩܠܝܡܐ ܕܟܘܪܕܣܬܢ، ܐܘܦ ܐܚܢܢ ܐܝܬܠܢ ܣܗܡܐ ܓܘܗ. ܐܝܢܐ ܡܢܕܪܫ ܒܕܝܪܢ ܒܐܡܪܢ ܩܕ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ، ܘܐܘܐ ܦܠܫܐ ܠܐ ܣܦܝܪܐ ܕܘܙܘܬܐ، ܘܐܚܘܠܬ̈ܐ ܐܩܢܘܡܝ̈ܐ، ܐܗܐ ܠܐ ܦܪܡܝܬܐ ܕܒܪܝ ܠܗ ܒܝܠ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܘܒܝܠ ܒܓܕܕ، ܘܨܠܝܬܐ ܕܛܝܡܐ ܕܢܘܛܐ، ܐܝܬ ܗܘܐ ܠܗ ܟܪ ܥܠ ܟܠܗ ܚܝܘܬܢ، ܘܦܪܝܫܐܝܬ ܥܠ ܘܙܝܪܘܬܐ ܕܬܪܒܝܬܐ. ܝܥܢܝ ܗܕܝܐ ܐܝܟ ܕܝܕܥܢ، ܐܝܬ ܗܘܐ ܟܬܪܐ ܕܟܬܒ̈ܐ، ܒܣ ܐܚܢܢ ܫܟܝܪܐ ܐܠܗܐ ܐܝܬܠܢ ܟܬܒ̈ܐ ܩܕ ܚܘܡܝܐ ܝܘܚ ܕܫܢ̈ܐ ܐܚܪ̈ܢܐ، ܒܝܗܒܚ ܩܐ ܝܠܘܦ̈ܐ، ܒܣ ܡܕܪܫܝܬ̈ܐ ܐܚܪ̈ܢܐ ܐܝܬ ܠܗܘܢ ܟܬܪܐ ܕܟܬܒ̈ܐ ܐܢܐ ܫܢ̈ܐ، ܒܣ ܐܚܢܢ ܠܝܬܠܢ ܟܬܪܐ ܕܟܬܒ̈ܐ، ܐܚܟܝ ܐܝܬܠܢ ܟܬܪܐ ܕܡܠܦܢ̈ܐ. ܒܣܝܡܐ ܪܒܐ ܪܒܐ. ܐܢܐ ܗܘܐ ܒܘܩܪܝ، ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܩܐ ܓܫܩܢ̈ܢ ܚܒܝܒ̈ܐ؟ ܛܠܒܐ ܝܘܢ ܡܢܬܝܬܐ ܘܫܘܫܛܐ ܩܐ ܟܠ ܚܕ ܕܝܠܗ ܒܚܙܝܢ، ܘܛܠܒܐ ܝܘܢ ܗܡܫܐ ܗܘܝ ܩܘܪܒܐ ܡܢܢ. ܩܘܪܒܝܘܬܐ ܠܐ ܝܠܗ ܐܚܟܝ ܒܗܡܙܡܬܐ، ܩܘܪܒܝܘܬܐ ܠܐ ܝܠܗ ܐܚܟܝ ܒܒܝܕܝܘܝܐ. ܐܝܢܐ ܩܘܪܒܝܘܬܐ ܐܢܝ ܝܠܗ ܩܕ ܟܠ ܚܕ ܐܝܟ ܡܨܝܬܐ ܕܓܢܗ ܐܬܐ ܠܐܬܪܐ، ܣܓܒܪ ܠܐܬܪܐ، ܗܝܪ ܩܐ ܕܐܢܐ ܝܠܘܦ̈ܐ. ܐܢܐ ܠܐ ܛܠܒܢ ܗܝܪܬܐ ܩܐܠܝ ܣܒܒ ܠܝܬ ܠܝ ܠܚܡܐ ܕܐܟܠܢ. ܐܢܐ ܛܠܒܢ ܗܝܪܬܐ ܩܐ ܕܐܢܐ ܡܕܪܫܝܬ̈ܐ. ܐܢܐ ܛܠܒܢ ܗܝܪܬܐ ܩܐ ܕܐܢܝ ܝܠܘܦ̈ܐ ܩܕ ܝܢܐ ܓܘ ܒܝܬ ܨܘܒܐ ܘܐܕܝܘܡ ܒܠܟܐ ܠܐ ܝܢܐ ܡܨܝܐ، ܠܝܬ ܠܗܘܢ ܓܘ ܓܝܒܗ ܙܘܙ̈ܐ ܕܦܪܥܬܐ ܕܐܘܪܚܐ ܕܐܙܠܝ ܐܒܘܠ ܒܝܬ ܨܘܒܐ. ܣܒܒ ܐܚܢܢ ܡܐܟ ܚܕܐ ܐܘܡܬܐ ܠܝܬܠܢ ܗܘ ܚܝܠܐ ܕܐܡܪܚ ܬܟܐ، ܠܝܬܠܢ ܗܘ ܚܝܠܐ ܕܣܪܒܙܘܬܐ ܩܕ ܡܨܚ ܦܠܫܚ، ܐܝܢܐ ܚܝܠܐ ܕܝܢ ܐܚܟܝ ܝܠܗ ܚܝܠܐ ܕܝܘܠܦܢܐ ܘܚܝܠܐ ܕܡܪܕܘܬܐ. ܒܘܬ ܗܕܟ ܓܪܓ ܣܢܕܚ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ، ܣܒܒ ܐܢܝ ܝܢܐ ܕܥܬܝܕ ܕܐܘܡܬܢ. ܒܣܝܡܐ ܪܒܐ ܪܒܐ ܘܗܕܟ ܝܠܗ ܒܫܪܪܐ. ܡܢܕܪܫ ܡܪܘܢ ܗܘܝܬܘܢ ܪܒܐ ܒܣܝܡܐ. ܡܠܦܢܝܬܐ ܐܝܡܝ ܦܪܝܕܘܢ، ܡܠܦܢܬܐ ܕܡܠܘܐܐ ܕܝܘܠܦܢܐ، ܣܕܪܐ ܕܫܥܝܐ ܐܣܝܐ. 46. ܗܠܒܬ ܐܚܢܢ ܫܩܝܠܐ ܝܘܢ ܬܘܩܢܐ ܓܪܣܬܢܝܐ ܝܠܗ. ܫܩܝܠܐ ܝܘܢ ܟܠ ܣܗܡܢ̈ܐ ܕܬܘܩܢܐ ܓܪܣܬܢܝܐ. ܐܡܝܪܢ ܬܘܩܢܐ ܓܪܣܬܢܝܐ ܝܠܗ ܦܪܝܣܐ ܡܢ ܬܪܝ ܣܗܡܢ̈ܐ. ܕܟܪܝܬܘܢ، ܐܡܝܪܢ ܐܝܬܢ ܚܒܘܒܐ ܓܪܣܬܢܝܐ، ܗܘ ܣܗܡܐ ܝܠܗ ܕܝܥܒܪܐ ܚܠܛܐ ܓܘܗ ܓܘܗ ܝܠܗ. ܐܡܝܪܢ ܐܝܬܢ ܚܕܟܡܐ ܣܗܡܢ̈ܐ ܐܚܪ̈ܢܐ ܠܐ ܝܥܒܪܐ ܚܠܛܐ ܓܘܗ، ܐܝܢܐ ܐܘܦ ܐܢܝ ܚܕ ܣܗܡܐ ܝܢܐ ܡܢ ܬܘܩܢܐ ܓܪܣܬܢܝܐ. ܡܢܝ ܝܠܗ ܕܟܪܐ ܡܘܕܝ ܗܘܐ ܐܢ ܣܗܡܢ̈ܐ؟ ܕܝܢܐ ܚܕ ܣܗܡܐ ܡܢ ܬܘܩܢܐ ܕܪܣܬܢܝܐ، ܐܝܢܐ ܠܐ ܥܒܪܐ ܚܠܛܐ ܓܘܗ. ܡܐܟ ܡܘܕܝ؟ ܐܢܝ ܢܗܪܐ ܡܐܟ ܡܘܕܝ؟ ܟܘܕܐ. ܡܐܟ ܕܟܘܕܐ. ܐܚܪܢܐ ܡܐܟ ܡܘܕܝ؟ ܡܪܝܐ. ܣܪܣܘܪܬܐ ܫܥܬܢܝܬܐ. ܣܪܣܘܪܬܐ ܫܥܬܢܝܬܐ، ܐܡܝܪܢ ܣܪܣܘܪܬܐ ܫܥܬܢܝܬܐ ܡܘ ܐܡܪܚ ܐܚܢܝ ܒܠܫܢܐ، ܐܘ ܒܝܫܘ ܡܪܩܐ ܠܐ. ܐܚܪܢܐ ܡܘܕܝ ܐܝܬ ܗܘܐ، ܚܕ ܗܕܡܐ ܐܚܪܢܐ ܐܝܬ ܗܘܐ ܐܘܦ ܐܘܢ، ܝܥܢܝ ܗܝܪ ܩܐ ܕܪܣܬܐ ܒܣ ܠܐ ܐܙܠ ܚܠܛܐ ܓܘܗ، ܝܠܗ ܦܢܟܪܝܣ ܘܬܝܪܝܬܐ ܪܝܪܝܬܐ. ܐܝܓܗ ܐܚܢܝ ܫܩܝܠܐ ܠܢ ܣܗܡܢ̈ܐ ܕܒܘܒܝܐ ܕܪܣܬܢܝܐ ܫܘܪܚ ܠܗ ܐܡܝܪܢ ܦܘܡܐ، ܚܪܬܐ ܒܠܘܛܐ، ܘܚܪܬܐ ܐܬܝܫܬܐ، ܘܚܪܬܐ ܐܬܝܐ ܗܘܐ ܣܦܘܢܓܐ، ܚܪܬܐ ܐܢܐ. ܗܕܝܐ ܒܬ ܡܛܝ ܠܚܕ ܣܗܡܐ ܐܚܪܢܐ ܕܝܠܗ ܐܬܝܐ ܡܢ ܒܬܪ ܣܦܘܢܓܐ. ܡܢܝ ܝܠܗ ܡܘܕܝ ܝܠܗ؟ ܡܢ ܒܬܪ ܣܦܘܢܓܐ ܡܘܕܝ ܐܬܐ؟ ܐܘ ܒܝܫܘ ܕܐܬܐ ܡܝܐ ܕܩܝܩ̈ܐ. ܐܝܓܗ ܗܕܝܐ ܪܝܡܢ ܓܘ ܕܐܘ ܫܟܠܐ، ܗܠܒܬ ܝܢܐ ܡܒܝܘܢܐ ܟܠ ܐܢ ܣܗܡܢ̈ܐ، ܓܘ ܕܐܘ ܫܟܠܐ ܕܩܕܡ ܕܫܩܝܠܐ ܗܘܐ ܟܠ ܣܗܡܢ̈ܐ ܐܘ ܦܠܚܐ، ܝܢܐ ܟܠ ܡܒܝܘܢܐ، ܗܠܒܬ ܒܬ ܡܛܝܐ ܠܕܐܘ ܣܗܡܐ ܕܝܠܗ ܕܡܝܐ ܕܩܝܩ̈ܐ. ܨܦܝܝ. ܗܠܒܬ ܡܝܐ ܕܩܝܩ̈ܐ ܝܕܥܝܬܘܢ ܟܠܘܟܘܢ ܒܠܟܐ ܚܙܝܬܘܢ ܕܚܝܘܬ، ܕحيوانات ܕܐܟܝ ܗܘܐ، ܡܚܙܝܬ ܚܕ ܒܘܒܐ ܝܠܗ، ܒܘܒܐ ܝܥܢܝ ܚܕ ܒܘܪܐ ܝܠܗ ܪܝܚܐ، ܘܝܠܗ ܢܦܝܠܐ ܓܘ ܦܢܝܬܐ ܟܪܣܝܬܐ ܕܝܢܐ، ܠܐ؟ ܡܢܝ ܝܕܥ ܟܡܐ ܝܠܗ ܩܛܪܐ ܕܡܝܐ ܕܩܝܩ̈ܐ ܕܒܪܢܫܐ، ܝܥܢܝ ܟܡܐ ܝܠܗ ܚܠܡܘܬܐ ܕܝܕܗ، ܩܛܪܐ ܕܝܕܗ ܟܡܐ ܝܠܗ ܕܪܝܬܐ؟ 2 ܣܢܬܝܡܬܪ̈ܐ ܘܦܠܓܐ ܝܠܗ، ܝܥܢܝ ܩܛܪܐ ܕܝܕܗ ܐܝܐ ܟܡܐ ܝܠܗ؟ 2 ܣܢܬܝܡܬܪ̈ܐ ܘܦܠܓܐ ܝܠܗ. ܨܦܝܝ. ܗܐ ܡܪܝܚܘܬܐ ܟܡܐ ܝܠܗ، ܝܥܢܝ ܟܡܐ ܝܠܗ ܪܝܚܐ ܐܘܐ ܡܝܐ ܕܩܝܩ̈ܐ؟ ܗܐ ܡܪܝܡ؟ 6 ܡܬܪ̈ܐ. 6 ܡܬܪ̈ܐ ܪܝܚܐ ܝܠܗ. ܨܦܝܝ، ܗܡ ܕܐܟܝ ܝܢܐ ܠܚܝܡܐ ܓܘ ܬܣܢ؟ 6 ܡܬܪ̈ܐ ܝܥܢܝ تقريبا ܐܚܬܘܢ ܪܝܚܘܬܐ ܕܝܐ ܐܝܐ ܐܘܬܚ ܝܠܗ، ܠܐ؟ 6 ܡܬܪ̈ܐ ܪܒܐ ܝܠܗ. ܗܡ ܕܐܟܝ ܝܢܐ ܠܚܝܡܐ ܓܘ ܬܣܢ ܐܢܐ؟ ܕܐܟܝ ܝܠܗ ܡܝܬܐ ܫܘܦܗ؟ ܠܐ ܝܢܐ ܠܚܝܡܐ، ܝܢܐ ܚܘܪܕܝܐ ܗܘܐ ܓܘ ܬܣܢ. ܘܝܢܐ ܚܘܪܕܝܐ ܘܝܢܐ ܗܘܝܐ ܡܚܙܝܬ ܚܕ ܟܘܬܠܬܐ، ܘܝܢܐ ܕܒܝܩܐ ܚܕ ܫܘܦܐ ܙܥܘܪܬܐ ܐܘܦ ܝܢܐ ܐܢܝ ܪܒܐ ܪܝܚܐ. ܨܦܝܝ. ܐܘܦ ܝܠܗ ܩܛܪܐ ܕܡܝܐ ܕܩܝܩ̈ܐ ܙܥܘܪܐ، ܝܥܢܝ ܐܢ ܐܚܬܘܢ ܥܒܕܝܬܘܢ ܚܝܠܝܬܘܢ تقريبا ܐܚܟܝ ܟܡܐ ܝܠܗ ܚܡܝܡܐ ܡܝܐ؟ ܐܚܟܝ ܚܕ ܨܘܢܕܐ، ܨܘܢܕܐ ܕܡܝܐ، ܒܣ ܠܐ ܐܢܐ ܨܘܢܕܐ ܢܩܝܒܐ. ܐܢ ܨܘܢܕܐ ܚܡܝܡܐ ܕܡܪܒܐ، ܝܥܢܝ ܚܝܠܝܬܘܢ ܟܡܐ ܝܠܗ؟ ܚܕ 2 ܣܢܬܝܡܬܪ̈ܐ ܘܦܠܓܐ ܝܠܗ، تقريبا 2 ܨܒܥ̈ܐ ܘܦܠܓܐ ܝܠܗ ܩܛܪܐ ܕܝܕܗ. ܚܝܘܠܝܬܘܢ ܟܡܐ ܝܠܗ؟ ܟܡܐ ܝܠܗ ܗܢܐ؟ ܝܥܢܝ ܐܝܐ ܚܕ ܒܘܪܐ ܢܩܝܒܐ ܝܠܗ، ܠܐ ܝܠܗ ܪܒܐ ܚܡܝܡܐ. ܒܪܡܘܝܐ ܝܬܘܢ؟ ܐܘܐ ܚܠܛܐ ܥܒܪܐ ܓܘܗ، ܓܘܗ، ܘܚܕ ܣܗܡܐ ܡܢ ܕܪܣܬܐ ܒܪܝܐ ܓܘܗ، ܘܠܡܨܬ ܬܘܪܣܝܐ ܒܪܐ ܓܘܗ. ܨܦܝܝ. ܐܡܪܐ ܐܘܦ ܝܠܗ ܐܘܐ ܙܥܘܪܐ، ܐܝܢܐ ܒܫܪܝܪܘܬܐ ܐܡܪܐ ܐܢ ܡܬܝܚ ܠܢ، ܝܥܢܝ ܐܢ ܐܬܐ ܠܢ ܐܢ ܡܝܐ ܕܩܝܩ̈ܐ ܡܬܝܚܐ ܠܢ، ܚܝܘܠܝܬܘܢ، ܝܥܢܝ ܚܝܠܘܢ ܚܕ ܒܘܪܐ ܪܝܚܐ ܝܠܗ، ܐܬܐ ܠܘܟܘܢ ܒܪܝܚܘܬܐ ܦܬܝܚܘܟܘܢ. ܦܬܝܚܘܟܘܢ ܗܕܟܐ. ܐܡܪܐ ܐܝ ܡܛܝܐ، ܝܥܢܝ ܗܢ ܕܝܕܗ، ܫܛܝܚܘܬܐ ܕܝܕܗ، ܐܝ ܗܘܝ ܠܗ ܚܕ ܫܛܝܚܘܬܐ ܪܒܐ ܓܘܪܬܐ. تقريبا ܐܝ ܡܛܝܐ ܠܫܛܝܚܘܬܐ ܕܡܘܕܝ؟ مساحة ܕܝܕܗ، ܝܥܢܝ ܦܬܝܚܘܟܘܢ. ܗܠܒܬ ܐܝ ܡܛܝܐ ܗܘܐ ܡܨܝܢܬܐ ܩܕ ܦܬܚܚ ܗܘܐ، ܝܥܢܝ ܐܝܐ ܚܫܒܚ ܐܚܢܝ، ܡܨܝܢܬܐ ܝܠܗ ܩܕ ܦܬܚܚ، ܦܫܩܚ. ܟܡܐ ܒܬ ܗܘܝܐ ܫܛܝܚܘܬܐ؟ ܠܟܡܐ ܐܝ ܡܛܝܐ تقريبا؟ تقريبا ܠ9، ܝܥܢܝ ܡܠܥܒܐ ܕܓܘܬܐ ܕܐܝܕܐ. ܠܐ ܝܕܥܢ ܓܗ ܐܚܬܘܢ ܚܙܝܬܘܢ ܓܘܬܐ ܕܐܝܕܐ ܕܐܟܝ ܗܘܝܐ ܡܠܥܒܐ ܕܝܕܗ، ܟܡܐ ܗܘܝܐ ܓܘܪܬܐ؟ ܠܐ ܝܠܗ ܓܘܪܬܐ ܐܚܟܝ ܓܘܬܐ ܕܐܩܠܐ، ܒܣ ܐܝܢܐ ܓܘܪܬܐ ܝܠܗ. ܝܥܢܝ ܗܕܝܐ ܚܝܠܘܢ ܐܢܐ ܡܝܘܬܐ. ܐܢ ܐܬܝ ܦܬܚܝ ܠܗ، ܗܘܝܐ ܒܬ ܡܨܝܬܘܢ ܕܐܬܚ ܦܫܩܚ ܗܘܐ. ܐܚܟܝ ܕܐܝܐ ܡܠܥܒܐ ܕܒܩܝ ܫܘܦܐ. ܚܝܘܠܝܬܘܢ ܟܡܐ ܝܠܗ ܪܒܐ؟ مع العلم ܐܢܝ ܚܕ ܒܘܪܐ ܢܩܝܒܐ ܘܪܝܚܐ ܝܠܗ، ܘܝܠܗ ܕܒܝܩܐ ܚܕ ܫܘܦܐ ܙܥܘܪܬܐ. ܨܦܝܝ، ܡܢܝ ܡܨܐ ܐܡܪ ܩܐܠܢ ܕܐܟܝ؟ ܝܥܢܝ ܗܕܝܐ ܚܕ، ܐܝܐ ܨܘܬܐ ܐܡܪܚ ܩܐ ܚܕ ܐܢܫܐ ܠܐ ܗܡܢ ܐܠܢ، ܠܐ؟ ܕܐܡܪ ܕܐܟܝ ܚܕ ܒܘܪܐ ܐܚܟܝ 6 ܡܬܪ̈ܐ ܡܨܐ ܦܫܩ ܕܒܩܢ ܚܕ ܫܛܝܚܘܬܐ ܐܚܟܝ ܚܕ ܡܠܥܒܐ. ܕܐܟܝ، ܡܘܕܝ ܐܝܬܢ ܓܘ ܫܛܚܐ ܓܘܝܐ ܕܡܝܐ ܕܩܝܩ̈ܐ؟ ܡܘ ܐܝܬܢ؟ ܐܘ ܒܬ ܚܕ طريقة ܐܚܪܬܐ ܐܡܪܢ ܩܐܠܘܟܘܢ. ܗܠ ܓܘܝܐ، ܐܪܒ ܓܘܝܐ ܕܫܛܚܐ ܕܡܝܐ ܕܩܝܩ̈ܐ ܫܐܥܐ ܝܠܗ، ܛܘܝܢܐ ܕܚܕ ܡܩܕ ܐܝܕܝ ܝܠܗ ܓܘܝܘܬܐ ܕܝܕܗ، ܝܢ ܕܐܟܝ ܝܠܗ؟ ܐܢܝ ܢܗܪܐ ܕܐܟܝ ܝܠܗ؟ ܝܥܢܝ ܠܐ ܝܠܗ ܫܐܥܐ، ܐܝܢܐ ܐܝܬ ܓܘܗ ܪܘܟܒܐ، ܡܕܝܐ، ܨܒܥܝܐ، ܡܘ ܐܡܪܝ ܠܗ ܫܡܗ؟ ܐܡܪܝ ܠܗ ܥܘܕܢܐ. ܝܥܢܝ ܗܕܝܐ ܦܬܚܚ ܡܝܐ ܕܩܝܩ̈ܐ، ܚܙܝ ܫܘܠܐ ܕܝܕܗ ܡܘܕܝ ܝܠܗ، ܐܘ ܓܪܐ ܕܝܕܗ ܡܘܕܝ ܝܠܗ ܠܐܟܐ. ܩܡܘ ܓܘܘܒܬܐ ܕܡܥܝܐ دقيقة ܕܝܢ ܠܐ ܝܠܗ ܗܕܟܐ ܡܐܟ ܓܘܘܒܬܐ ܕܐܝܕܝ ܛܘܝܢܐ؟ ܩܡܘܕܝ ܝܠܗ ܐܝܓܘ ܐܢܐ ܪܘܟܒ̈ܐ؟ ܡܘ ܝܠܗ ܫܘܠܐ ܕܐܢܐ ܥܘܕܕ̈ܐ؟ ܗܐ ܕܠܝܬܐ، ܡܘ ܠܡܨܬ ܗܘܝ ܬܘܪܣܝܐ ܘܡܙܝܕܬܐ ܕܫܛܝܚܘܬܐ ܕܡܨܬܐ. ܨܦܝܝ، ܗܕܝܐ ܐܬܚ ܡܢܕܪܫ، ܚܫܒܚ إنه ܓܘܘܒܬܐ ܕܐܢܐ ܡܥܝܐ دقيقة شائعة. ܝܥܢܝ ܟܡܐ ܬܘܝܐ ܗܘܐ ܟܡܝܘܬܐ ܕܬܘܪܣܝܐ ܕܡܨܐ ܠܐ ܡܨܐ ܠܗ، ܐܢ ܠܐ ܗܘܝ ܗܘܐ ܐܢܐ ܥܘܕܕ̈ܐ ܓܘܗ. ܠܐ ܡܨܐ ܗܘܐ ܚܕ ܟܡܝܘܬܐ ܓܘܪܬܐ ܡܢ ܡܐܟܘܠܬܐ، ܗܐ، ܐܝܢܐ ܡܨܐ ܗܘܐ ܠܐ ܡܨܐ ܗܘܐ؟ ܠܐ ܡܨܐ ܗܘܐ. ܐܝܢܐ ܗܕܝܐ ܐܢܐ ܥܘܕܕ̈ܐ ܗܕܝܐ ܝܢܐ ܥܒܕܐ، ܩܕ ܡܙܝܕܝ ܠܗ ܫܛܝܚܘܬܐ ܕܡܨܬܐ. ܓܗ ܐܚܢܝ ܕܝ ܚܡܪܐ ܐܫܩܚ ܬܗܘܐ ܐܚܟܝ ܚܕ ملعب، ܐܝܢܐ ܗܕܝܐ ܚܝܪ ܐܘ ܓܕܐ ܝܠܗ، ܘܝܠܗ ܬܝܦܐ ܗܕܟܐ. ܐܝܢܐ ܐܘ ܓܪܫܢܐ ܫܘ ܬܗܘܐ ܪܝܚܐ. ܦܪܡܘܝܐ ܝܬܘܢ؟ ܐܝܓܗ ܡܥܝܐ دقيقة ܫܪܐ ܝܢܐ. ܐܢ ܐܬܚ ܐܢܐ ܥܘܕܕ̈ܐ ܕܝܕܗ ܦܫܩܚ، ܗܡ ܡܢ ܦܬܘܬܗ ܒܙܝܕܝ ܘܗܡ ܡܢ ܪܝܚܘܬܗ ܒܙܝܕܝ. ܝܥܢܝ ܐܢ ܫܩܠܚ ܫܛܝܚܘܬܐ ܕܟܠܗ، مساحة ܕܟܠܗ ܒܠܟܐ ܗܘܝܐ ܐܚܟܝ مساحة ܕܚܕ ملعب. ܘܬܝܠܗ. ܦܪܡܝ ܠܘܟܘܢ؟ ܪܒܐ ܒܣܝܡܬܐ ܪܒܐ ܩܕ ܗܘܐ ܠܟܝ ܒܣܣܬܐ ܘܚܕ ܓܘ ܟܠܣ ܕܝܢ. ܚܕܘܬܐ ܓܘܪܬܐ ܝܠܗ ܪܒܐ ܩܐ ܕܦܩܕܐ ܒܝܟܝ ܘܒܐܢܝ ܓܘܪ̈ܬܐ ܘܚܡܬܐ، ܒܐܢܝ ܘܪ̈ܕܐ ܦܩܝܚ̈ܐ ܓܘ ܓܢܬܐ ܕܐܬܘܪ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ.